ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་བཟང་སྒྲོལ་མ། སྔོན་ལ་གནས་ཚུལ་ཁག་ཆེ་ཡ་གུན། སྡེ་དཔོན་བཀྲ་ཤིས་རྒྱལ་མཚན་ནི་ཤིང་ཏོག་ལས་ཁུངས་ལེ་ཨོ་ཕི་ཤལ་ཡུ་ཊུབ་ཆེ་ནལ་ལི་འགོ་འཛུགས་སི་འབྲེལ་མཛད་དེ་ནོག། སྐོར་གཡེང་སི་དྲུང་ཡིག་དང་མཉམ་རོགས་ལས་ཁུངས་སི་ཇོ་ཡིན་ཌའི་རེག་ཊར་གུན་ནི་དྲ་སེ་གཟིགས་སྐོར་མཛད་དེ་ཨིན་ནོག། ཡང་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་སྐུ་གཤེགས་ཤེས་པའི་ཁ་ཆོས་ཚོགས་སང་སྲིད་དེ་སྡེ་དབུ་སྐྱོང་སོ་སོའི་ཕྱོགས་ནས་ཐུགས་བརྩེ་སྔོན་འཇུག་ག་མཛད་དེ་འཇིག་མྱ་ངན་ནས་ལྗགས་ལན་སལ་ཏེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་མཛད་དེ་གཟིགས་ས་མཛད། ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཤིང་ཏོག་བད་ཡེད་ལས་ཁུངས་ལེ་ཨོ་ཕི་ཤལ་ཡུ་ཊུབ་ཆེ་ནལ་སྐྱིད་ཚལ་ལེ་འགོ་འཛུགས་སི་འབྲེལ་མཛད་དེ་ཨིན་ནོག། འི་ཡུ་ཊུབ་ཆེ་ནལ་ཅོ་ཅེས་སི་དམིགས་གཞི་སོ་སོ་ནམ་པ་གུན་ལ་ཤིང་ཏོག་བད་ཀྱི་དེ་ཐོག་ག་ཤེས་རྒྱ་སྤེལ་ཅེས་དང་གཞུང་ངི་འཆར་གཞི་གུན་ནི་སྐོར་ལ་གློག་བརྙན་བརྒྱུད་དེ་ཧ་གོ་སྤེལ་ཅེས་པོ་ཨིན་ནོག། འི་སྐབས་སུ་སྡེ་དཔོན་ནི་ཤིང་ཏོག་བད་ཀྱི་ལས་ཁུངས་ལ་སྐྱིད་ཚལ་ཞུས་ཏེ་འི་ཡུ་ཊུབ་ཆེ་ནལ་བོ་འགོ་འཛུགས་ཅོ་ཅེས་པ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཨིན་ནོག། ཡང་འི་ཙོགས་སེ་མདང་དེ་རིང་བཟོ་ཐབས་གུན་བརྒྱུད་དེ་ཞིང་བད་པ་གུན་ནི་ཤེས་རྒྱ་སྤེལ་ཅེས་ཁག་ཅན་གྱུར་ཏེ་ཡོད་ཁན་ནི་ཁ་ཤེས་ཚལ་ལ་མཛད་དེ་ནོག། སྐོར་གཡེང་དང་ཤེས་རིག་གི་སྐོར་རི་དྲུང་ཡིག་ཀ་ཅོ་མེཧ་བུབ་ཨ་ལི་ཁཱན་ནི་དྲ་སབ་ཌི་བི་ཞན་ནི་གཟིགས་སྐོར་མཛད་དེ་སྐོར་གཡེང་ལས་ཁུངས་སུ་བརྒྱུད་དེ་གནས་ས་སོ་སོའི་ཁ་གསར་བཞེངས་ངི་ལས་འགྲུལ་ལིན་ཡོད་ཁན་གུན་ལ་གཟིགས་རྟོག་ལེན་ན་མཛད་དེ་ནོག། དྲ་སི་ནང་མཉམ་རོགས་ལས་ཁུངས་དང་གསལ་ཡངས་དང་གཞོན་ནུ་ལས་ཁུངས་བརྒྱུད་དེ་ལྡན་ནས་བཟོ་གསར་བཞེངས་ངི་ལས་འགྲུལ་ལིན་ཡོད་ཁན་གུན་ལ་གསལ་ཡངས་སི་ལས་ཁུངས་སི་ཇོ་ཡིན་ཌའི་རེག་ཊར་མོ་ཟེས་ཀུན་བཟང་ངི་གཟིགས་རྟོག་ལེན་ན་མཛད་དེ་ནོག། ཁོང་ངི་འཛམ་གླིང་སྤྱིའི་ལྡན་ནས་ཏ་པོ་ལེ་རྩེད་ཐང་གསར་བཞེངས་མཛད་དེ་ཡོད་ཁན་ནི་གཟིགས་སྐོར་མཛད་དུ་གསར་བཞེངས་ངི་ལས་ཀུན་མགྱོགས་པ་ཧྲུལ་ཏེ་སེབ་ཊེམ་བར་རི་ཚེས་མཇུག་ཚུགས་པ་གྲུབ་བཅུག་ཅེས་དང་རྩེད་ཐང་སོ་མའི་ཁ་ད་ལོ་ཨེལ་ཇི་སྤོ་ལོའི་འགྲན་བསྡུར་རྩེ་ཆོག་པ་ཅོ་ཅེས་ལ་བཀའ་སྤེལ་ལ་མཛད་དེ་ཨིན་ནོག། ཡང་འི་ཏ་པོ་ལེ་རྩེད་ཐང་སྒོར་བྱེ་བ་དྲུག་དང་འབུམ་84 ཨེས་ཌི་པི་དངུལ་རོགས་སི་ཁ་གསར་བཞེངས་མཛད་དེ་འཇིག་དང་ཨིན་ནོག། ཡང་ཨིན་ན་ཙོགས་ལ་སྐུ་ཞབས་མོ་ཟེས་ཀུན་བཟང་ངི་སྒོར་བྱེ་བ་དགུ་དང་འབུམ་84 གི་རོགས་སི་ཁ་ཨེས་ཌི་པི་ནང་ལོགས་ཀ་གསར་བཞེངས་འགྲུལ་ལིན་ཡོད་ཁན་ཨའིས་ཧོ་ཀི་རིང་གི་ཡང་གཟིགས་སྐོར་མཛད་དེ་ནོག། མཐོ་རིམ་ཡོན་ཏན་ནི་སྐོར་རི་ཀོ་མི་ཤི་ནར་སེ་ཀེ་ཊ་རི་ཊུ་ཝིཊ་ཞིག་བརྒྱུད་དེ་ཤད་ད་མཛད་ཁན་ནང་བཞིན་CUET རྒྱུགས་སི་གཙོ་གནས་གུན་ནི་སྐོར་ལ་ལ་དྭགས་སི་སློབ་ཕྲུག་གུན་ནི་ཞུ་བ་ཕུལ་ཁན་གུན་ལ་NTA ཕྱོགས་ནས་སློབ་ཕྲུག་གུན་ལ་ཞལ་ཏ་སལ་ལེན་ཨིན་ནོག། ཡང་སློབ་ཕྲུག་གུན་ལ་རྒྱུགས་བཏང་ཅེས་སི་བློ་ཁེལ་ཐུབ་པ་ཅོ་ཅེས་སི་འབད་བརྩོན་མཛད་དེ་འཇིག་དང་ཨིན་ནོག། དཀའ་ལས་གུན་སེལ་ཅེས་སི་བློ་ཁེལ་སལ་ལ་མཛད་དེ་འཇིག་ཀོ་མི་ཤི་ནར་སེ་ཀེ་ཊ་རི་པདྨ་ཨང་མེ་སུ་ཞིག་ག་རྒྱུགས་སི་གཙོ་གནས་སི་རྒྱུ་མཚན་ནི་བཞག་སྟེ་རྒྱུགས་བཏང་མ་ཐུབ་པ་ཡོད་ན་དེ་སློབ་ཕྲུག་གུན་ནི་རང་རང་ངི་བཏང་སྟེ་ཡོད་ཁན་ནི་ཨི་མེལ་ཨའི་ཌི་བརྒྱུད་དེ་NTA ཨི་མེལ་ཅོ་ཅེས་དང་ཨི་མེལ་ལི་ཀོ་པི་གུན་ཀོ་མི་ཤི་ནར་སེ་ཀེ་ཊ་རི་PALadakh@gmail.com མི་ཁ་སྐལ་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པ་ལེ་གྲ་སྒྲིག་མཛད་ཅེས་ཅན་ནི་རིན་མེད་པ་SSC རི་ཕྲེ་ཤར་ཀོ་ཅིང་ངི་ནང་ང་ལེ་རྫོང་ངི་ཐུགས་འདོད་ཡོད་ཁན་རེ་ལྟོས་པ་གུན་ནི་དེ་རིང་ནས་ཕར་ལ་རང་རང་ངི་མིང་གུན་གུ་གལ་ལིང་ཀི་བརྒྱུད་དེ་བཅུག་ཅེས་ལ་ཞུ་བ་ཕུལ་ཏེ་ཡོད་དེ་ཨིན་ནོག། ཨོན་ལའིན་ནི་ཁ་མིང་ཐོ་ཅོ་ཅེས་སི་དམིགས་གཞི་བོ་རེ་ལྟོས་པ་གུན་ནི་ཐུགས་འདོད་དི་སྐོར་ལ་གཟིགས་ཤེས་པོ་ཨིན་ནོག། ཡང་ཕི་ཟི་ཀལ་རེ་ཇིས་ཊྲེ་ཤན་གུན་འི་ཞིབ་དཔྱོད་དི་སྟིང་ནས་མཛད་ཅེས་ཨིན་ནོག། ཨོན་ལའིན་ནི་ཁ་མིང་ཐོ་བཅུག་ཅེས་སི་སྟིང་མཇུག་གི་ཚེས་གྲངས་མེ་ཚེས་29 སྔ་ཏོག་ཆུ་ཚོད་11 བོར་ཏེ་ཡོད་དེ་ཨིན་ནོག། མིང་ཐོ་ཅོ་ཅེས་སི་ཕི་ཡ་ལིང་གུན་ལ་དྭགས་རང་སྐྱོང་ཚོགས་པའི་ཕེས་བུག་དང་ཊུ་ཝི་ཊར་ཧེན་ཌལ་གུན་ནི་ཁ་ཡོད་དེ་ནོག། ཧེ་མི་ཕྱུག་པ་ཅན་ནི་ནང་ང་ཨ་ཏ་མ་འཆར་གཞིའི་ནང་ལོགས་ཀ་ཀི་སཱན་གོ་སྟི་སོ་ནམ་ལས་ཁུངས་སི་ཕྱོགས་ནས་གྲ་སྒྲིག་མཛད་དེ་ཨིན་ནོག། འི་སྒྲིག་གཞི་བོ་འི་ལས་ཁུངས་སི་དཔོན་པོ་ཆེན་མོ་བཀྲ་ཤིས་སྒྲོལ་མའི་དབུ་བཞུགས་སི་ནང་ང་མཛད་དེ་ཨིན་ནོག། འི་དུས་སྒམ་ཡུལ་ལེ་སོ་ནམ་པ་80 ཞིག་གི་ཁག་ལེན་ཏེ་ཨིན་ནོག། སྒྲིག་རིམ་མི་སྐབས་སོ་ནམ་ལས་ཁུངས་སི་དཔོན་པོ་ཤ་ཀིལ་ኡལ་ར་ཧེ་མན་ནི་མ་ཤི་རུམ་བད་གེ་དང་ལ་དྭགས་གི་རིན་ཧའུ་སི་ཕན་ཐོགས་སི་སྐོར་ལ་ཤད་ད་མཛད་དེ་ནོག། དེ་བོ་ཀྲོའི་བུའི་ཁ་ཅོ་ནོག། ཚོགས་པ་ཉིས་ཆ་སུ་ཞ་འོ་དོན་ལ་ང་ཞ་མ་ཤི་རུམ་ས་བོ་ང་ཞ་ཚིར་ཚིར་ལ་ང་ཞ་ཕུལ་ཆེ་ད་ལོ། Defence Institute of High Altitude ཕྱོགས་ནས་NCC ཀེ་ཌེཊ་གུན་ལ་འི་སྟོན་ན་སེལ་ལྟ་སྐོར་ཞིག་གི་གྲ་སྒྲིག་མཛད་དེ་ཨིན་ནོག། ལ་དྭགས་སི་ཡུལ་ལྗོངས་སོ་སོ་ནས་NCC ཀེ་ཌེཊ་350 ཞིག་འི་ལྟ་སྐོར་ལ་སྐྱོད་དེ་ཡོད་ཁན་གུན་ལ་དེ་ཧ་རེ་ཚན་རིག་པ་གུན་ནི་འི་སྟོན་ན་སེ་ཁ་བརྟག་དཔྱད་དང་ལས་སེལ་སོ་སོ་ཧྲུལ་ལིན་ཡོད་ཁན་ནི་སྐོར་ལ་ཤད་ད་མཛད་དེ་ནོག། अभी जो आपको दिख रहा है क्या है? Vegetable seedling. अब कोई भी यूनिट हो, ऑर्गेनाइजेशन हो, तो वहां पर बहुत सारे डिविजन्स होते हैं। डिविजन्स होते हैं ना? རྒྱལ་ཁག་གི་བློན་པོ་ཟུར་པ་སྐྱབས་རྗེ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་དཀོན་མཆོག་ཐུབ་བསྟན་རྒྱལ་མཚན་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་སུ་རྫོགས་པའི་མྱ་ངན་ནི་ཚོགས་པ་ཞིག་ལ་དྭགས་རང་སྐྱོང་ཚོགས་པ་གླེ་ཚོགས་ས་མཛད་དེ་ཨིན་ནོག། མྱ་ངན་ཚོགས་པའི་ནང་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན། མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ། རང་སྐྱོང་ཚོགས་པའི་མི་མཐུན་པའི་སྡེའི་དབུ་སྐྱོང་ཚེ་རིང་རྣམ་རྒྱལ། བྲང་རྩེ་མངའ་སྡེའི་དབུ་སྐྱོང་སྐྱབས་རྗེ་མཚམས་སྤྲུལ་རིན་པོ་ཆེ་མཆོག། དགེ་འདུན་ཀུན་ནི་སྤྱི་འཐུས་རྒན་དཀོན་མཆོག་ཚེ་འཕེལ། འཛིན་སྐྱོང་ལྷན་རྒྱས་སྤྱི་འཐུས་ལྷན་རྒྱས་དང་རྫོང་དཔོན་ཤྲི་ཀཱནྟ་སུ་སེར་སོགས་པའི་རྫོང་ངི་ལས་ཁུངས་སོ་སོའི་དཔོན་པོ་ཀུན་འཐུས་ས་མཛད་དེ་ཨིན་ནོག། ཡང་ཞལ་འཛོམས་སྐྱོད་མཁན་ཚང་མས་རིན་པོ་ཆེ་མཆོག་གི་ཡང་སྲིད་མགྱོགས་པ་ཕེབས་ཤེས་པའི་སྨོན་ལམ་ཞུ་བ་མཛད་དེ་ཨིན་ནོག། ཡང་ཞལ་འཛོམས་སྐྱོད་དེ་ཡོད་མཁན་ཀུན་ནི་རིན་པོ་ཆེ་མཆོག་གི་སྐུ་པར་རི་ཀ་མགུལ་དར་ཕུལ་ཏེ་དད་གུས་ཞུ་བ་མཛད་དེ་ཨིན་ནོག། དེ་ནས་པུ་ར་ལ་དྭགས་རང་སྐྱོང་ཚོགས་པའི་ཚབ་ཞུས་ཏེ་ལ་དྭགས་སི་མི་མང་སི་ཚབ་ཞུས་ཏེ་ངས་རིན་པོ་ཆེ་སྐུ་མདུན་ནི་དེ་ནས་རི་ཨིན་ཀར་ནེ་ཤན་པོ་མགྱོགས་པ་ང་ཏང་གཞུང་ང་ཡང་སྐྱར་ང་ཏང་ཕེབས་ཤེས་སི་ངས་གསོལ་བ་སྨོན་ལམ་ཞུ་ཡིན། དེ་ནང་ན་མཉམ་པོ་དེ་ནས་རིན་པོ་ཆེ་སྐུ་མདུན་ནི་པུ་ར་ནང་མི་ནང་གཉེན་དྲུང་ནང་ཚང་མ་ང་ཏང་འབྲི་གུང་བཀའ་བརྒྱུད་དེ་ཙམ་ཞིག་ང་ཏང་དགོན་པ་ཡོད་ལ་དྭགས་སི་མི་མང་ཚང་མ་ལ་ངས་དེ་ནང་ཁོང་མཉམ་པོ་ཤ་ཚ་ངོ་ཞུ་ཡིན། དེ་རིང་དུས་པེ་ཀ་ངས་ཞིང་གཤེགས་དམ་པ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་སྐུ་མདུན་ལ་མ་དད་གུས་ནང་མཉམ་པོ་ལ་དྭགས་པ་ཚང་མས་སེམས་གསོ་ནང་མཉམ་པོ་ཁོང་ངི་སྐུའི་སྐྱེ་ཕྲེང་མགྱོགས་པ་ཕེབས་ཅེས་སི་ཕི་ཡ་སྨོན་ལམ་ཞུ་ཡིན། རིན་པོ་ཆེ་སྐུ་མདུན་ཏན་ཏན་ལ་སྤྱིར་འཛམ་བུ་གླིང་ངི་ཕི་ཡ་འགྲོ་བ་སེམས་ཅན་ནི་ཕི་ཡ་དེ་ནང་ནས་ང་ཏང་ལ་དྭགས་པ་ཚང་མའི་ཕི་ཡ་ཆོས་ནང་སྲིད་གཉིས་ཀའི་ཐོག་ནས་མ་བཀའ་དྲིན་ཅན་ནི་བླ་མ་ཞིག་བཞུགས་པིན། རིན་པོ་ཆེ་སྐུ་ཚེ་མཛད་རྣམ་མའི་ནང་ནས་གཙོ་བོ་གཅིག་གཅིག་གི་དེ་ན་དེ་ནི་ང་ཏང་ལ་དྭགས་སི་རྒྱལ་རབས་པའི་ང་ཏང་ཕྱག་དཔེ་བརྩམས་མ་མཛད་དེ་ནོག། དེ་ནས་གཙོ་བོ་འབྲི་གུང་ཐེག་ཆེན་བསྟན་པའི་སྙིང་པོ་ང་ནས་དེ་ནི་ཕྱག་དཔེ་བརྩམས་མ་མཛད་དེ་ནོག། སོང་པ་དེ་མན་པ། བི་ཇེ་པི་ཁལ་སེ་མན་ཌལ་ལི་ཚོགས་པ་ཞིག་ཁལ་སེ་ནང་རྫོང་ངི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུའི་དབུ་བཞུགས་སི་ནང་ཚོགས་ས་མཛད་དེ་ཨིན་ནོག། འི་ཚོགས་པའི་འགོ་འཛུགས་པའི་ཀ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་སྐུ་གཤེགས་ཤེས་པའི་ཀ་སྐར་མ་2 ངག་བཅད་དེ་བཞུགས་ཏེ་མྱ་ངན་མཛད་དེ་ཨིན་ནོག། ཡང་རིན་པོ་ཆེ་མཆོག་ལ་དྭགས་སི་མི་མང་སི་ཕན་བདེའི་ཕི་ཡ་ཡང་སྲིད་ཕེབས་ཤེས་ལ་སྨོན་ལམ་ཞུ་བ་མཛད་དེ་ཨིན་ནོག། མན་ཌལ་ཚོགས་པའི་ནང་ལ་དྭགས་སི་ཡར་རྒྱས་སི་ཁག་གི་ནང་བི་ཇེ་པི་ཕྱོགས་ནས་ཕྱག་ལས་བསྒྲུབས་ཏེ་ཡོད་མཁན་ནི་སྐོར་ལ་གྲོས་ཐུག་ག་མཛད་དེ་ཨིན་ནོག། ཡང་ཁལ་སེ་མན་ཌལ་ལི་ཁྲི་པ་ཟུར་པ་ཚེ་རིང་ཕུན་ཚོགས་མན་ཌལ་ལི་ཁྲི་པའི་གོ་སའི་ཕི་ཡ་ཡང་སྐྱར་གདམ་མ་མཛད་དེ་ཨིན་ནོག། ཕི་ཡང་ཌི་ཀེ་དྷརྨ་ཕའུན་ཌེ་ཤན་ནི་ཁ་ཊྲའི་བལ་གརལ་སི་ཧོས་ཊེལ་ལི་འགོ་འཛུགས་རྟེན་འབྲེལ་མཛད་ཅེས། འགོ་འཛུགས་རྟེན་འབྲེལ་མཛད་སྒོ་མེ་ཚེས་27ནི་ཞག་ག་མཛད་ཅེས་ཅན་པོ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ཞིང་ང་གཤེགས་ཤེས་སི་མྱ་ངན་ནི་ནང་ང་ཞག་རྐྱང་བཏང་ཅེས་སི་ཐག་བཅད་ལེན་ཏེ་ཨིན་ནོག། ཡང་ཌི་ཀེ་དྷརྨ་ཕའུན་ཌེ་ཤན་ནི་འཐུས་མི་གུན་ནི་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ཡང་སྲིད་མགྱོགས་པ་ཕེབས་ཤེས་ལ་སྨོན་ལམ་ཞུ་བ་མཛད་དེ་ནོག། ནུབ་རའི་ཕོ་བྲང་ངི་ཁ་ལ་དྭགས་ནང་པའི་ཚོགས་འདུ་ནུབ་ར་བདེ་སྐྱིད་དེ་སྒོ་བར་སོགས་པའི་ཚོང་ཁང་པ་ཚང་མ་ཞལ་འཛོམས་སྐྱོད་དེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་དགོངས་པ་ཆོས་དབྱིངས་སུ་རྫོགས་ཤེས་པའི་ཁ་གསོལ་བ་སྨོན་ལམ་མཛད་དེ་ནོག། བི་ཇེ་པི་ལ་དྭགས་ཀྱི་ཁྲི་པ་གཞོན་པ་རྒྱལ་པོའི་དབང་རྒྱལ་དང་དྲུང་ཡིག་ཨ་བཱས་ཨ་བི་དི་གཉིས་ཀས་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་སྐུ་མྱ་ངན་ལས་འདས་ཤེས་པའི་ཁ་ཐུགས་བརྩེ་མངོན་བཅུག་ག་མཛད་དེ་ཞིག་རིན་པོ་ཆེ་མཆོག་གི་ཡང་སྲིད་མགྱོགས་པ་ཕེབས་ཤེས་ལ་སྨོན་ལམ་ཞུ་མཛད་དེ་ནོག། བི་ཇེ་པི་ཁྲི་པ་གཞོན་པ་རྒྱལ་པོའི་དབང་རྒྱལ་ལི་ཞིང་གཤེགས་རྟོགས་ལྡན་རིན་པོ་ཆེ་མཆོག་གི་སྤྱི་ཚོགས་སི་ཡར་རྒྱས་སི་ཕི་ཡ་ཆོས་དང་སྲིད་དི་ཐོག་ཕྱག་ལས་མཛད་མཁན་གུན་དྲན་ན་མཛད་དེ་ནོག། ཨིན་ན་ཙོགས་ལ་བི་ཇེ་པི་དྲུང་ཡིག་ཨ་བཱས་ཨ་བི་དི་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ནང་མི་དང་རྗེས་འཇུག་གུན་ལ་སེམས་གསོ་བཅུག་ག་མཛད་དེ་ཞིག་རིན་པོ་ཆེ་མཆོག་གི་ཆོས་ལུགས་མཐུན་འབྲེལ་ལི་ཐོག་ཕྱག་ལས་མཛད་མཁན་གུན་དྲན་ན་མཛད་དེ་ནོག། ཨིན་ན་ཙོགས་ལ་མི་མཐུན་པའི་སྡེ་དབུ་སྐྱོང་ཚེ་རིང་རྣམ་རྒྱལ་དང་ནོ་མི་ནེ་ཊེཌ་སྤྱི་འཐུས་ཕུན་ཚོགས་ནོར་བུ་གཉིས་ཀས་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་སྐུ་མྱ་ངན་ལས་འདས་ཤེས་པའི་ཁ་ཐུགས་བརྩེ་མངོན་བཅུག་ག་མཛད་དེ་ནོག། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་ཁྲི་པ་སོགས་པའི་ལས་ཚན་པ་གུན་དང་སློབ་ཕྲུག་གུན་ནི་ ཕྱོགས་ནས་མྱ་ངན་ནི་ལྗགས་ལན་ཞིག་གི་ནང་ང་ཞིང་གཤེགས་རྟོགས་ལྡན་རིན་པོ་ཆེ་མཆོག་ནང་པའི་བླ་མ་རྩ་ཅན་ཞིག་བཞུགས་སེ་ཡིན་མཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཞིག་ཞིང་གཤེགས་རིན་པོ་ཆེ་མཆོག་གིས་ལ་དྭགས་སི་མི་མང་གུན་ནི་ཕིའ་ཞབས་ཏོག་སལ་མཁན་གུན་དྲན་ན་མཛད་དེ་ནོག། ཡིན་ན་ཙོགས་ལ་ལ་དྭགས་ཤེས་རིག་ལྷན་འཛོམས་མི་ཚོགས་མི་ཡོངས་ནས་མྱ་ངན་གུས་འདུད་དང་ལ་དྭགས་སི་མི་མང་དང་སྤྱི་ཚོགས་ཡོངས་ལ་རིན་པོ་ཆེ་མཆོག་སྐུ་གཤེགས་ཤེས་པའི་ཁ་ཐུགས་གསོ་ཞུ་བ་མཛད་དེ་ཡིན་ནོག། ཡང་རིན་པོ་ཆེ་མཆོག་མྱུར་དུ་ལ་དྭགས་སི་ནང་ཡང་སྲིད་ཕེབས་ཤེས་ལ་གསོལ་འདེབས་ཞུ་བ་མཛད་དེ་ནོག། ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་ལ་སན་པ་ཚང་མས་གླེ་རྫོང་ངི་སུ་ནི་མུས་ལིམ་མི་མང་གུན་ནི་ཚབ་མཛད་དེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་དགོངས་པ་ཆོས་དབྱིངས་སུ་རྫོགས་ཤེས་པའི་ཁ་ཐུགས་བརྩེ་སྔོན་བཅུག་ག་མཛད་དེ་ཞིག་རིན་པོ་ཆེ་མཆོག་སྐུ་མྱ་ངན་ལས་འདས་ཤེས་ནི་ནང་པ་སྤྱི་ཚོགས་དང་ལ་དྭགས་ཡུལ་ལྗོངས་སི་ཕིའ་གྱོང་ཆེན་མོ་ཞིག་ཐེ་མཛད་དེ་ནོག། ཡང་ཨན་ཇུ་མན་མོ་ཨིན་ཨུལ་ཨིས་ལམ་ལེ་ལ་དྭགས་སི་མི་མང་གུན་ལ་སེམས་གསོ་བཅུག་ག་མཛད་དེ་ནོག། ཡིན་ན་ཙོགས་ལ་ཨན་ཇུ་མན་སོ་ཕི་ཡ་ནུར་བག་ཤི་ཁྲི་པ་གཙོས་པའི་ལ་སན་པ་ཚང་མའི་ཕྱོགས་ནས་རིན་པོ་ཆེ་མཆོག་གི་ནང་མི་ཉེ་དྲུང་དང་དད་མོས་པ་གུན་ལ་སེམས་གསོ་བཅུག་ག་མཛད་དེ་ནོག། ཨིས་ལ་མི་ཡ་ཡུཐ་ཕིཡང་ངི་ཅེར་མེན་ཤེག་ན་ཟིར་ཨཧ་མད་ཤ་རི་ཕི་དང་ཁྲི་པ་ཨལ་ཏཱཕ་ཧུ་སེན་ནི་ལ་དྭགས་སི་འབྲི་གུང་བཀའ་བརྒྱུད་དི་ཆོས་སི་དབུ་སྐྱོང་རྩ་ཅན་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ཞིང་ང་གཤེགས་ཤེས་པའི་ཁ་ཐུགས་བརྩེ་སྔོན་བཅུག་ག་མཛད་དེ་ཞིག་རིན་པོ་ཆེ་མཆོག་གི་རྒྱལ་ཁག་གི་གཞུང་ངི་ནང་ང་ལ་དྭགས་སི་དོན་ཚན་ནི་བློན་པོ་གཞོན་པའི་གོ་སའི་ཁ་བཞུགས་སེ་ཕྱག་ལས་མཛད་མཁན་དང་ཆོས་སི་དབུ་སྐྱོང་ངི་ཚུལ་ལ་ཕྱག་ལས་མཛད་མཁན་གུན་དྲན་ན་མཛད་དེ་ནོག། སྐྱབས་རྗེ་ཆོས་རྗེ་རྟོགས་ལྡན་རིན་པོ་ཆེ་དཀོན་མཆོག་ཐུབ་བསྟན་བསྟན་པའི་རྒྱལ་མཚན་བཟང་པོ་མཆོག་དགོངས་པ་ཆོས་དབྱིངས་སུ་རྫོགས་པའི་གནས་ཚུལ་ལི་སྐོར་ལ་ལ་དྭགས་ཧི་མ་ལ་ཡ་ཆོས་རིག་འཛིན་སྐྱོང་ངི་འཐུས་མི་ཚང་མ་ཞལ་འཛོམས་སྐྱོད་དེ་མྱ་ངན་མཛད་དེ་ཞིག་ཐུགས་བརྩེ་སྔོན་བཅུག་ག་མཛད་དེ་ནོག། ཨིན་ན་ཙོགས་ལ་ལི་ཀིར་དགོན་པའི་བླ་མ་དབུ་ཞྭ་གཙོས་པའི་དགེ་འདུན་གུན་ཡང་མྱ་ངན་སྔོན་བཅུག་ག་མཛད་དེ་ནོག། ཀར་གིལ་རྫོང་ངི་ནང་ང་འཛིན་གྲྭ་10པའི་ལྟ་ནས་གཞུང་ངི་གོ་གནས་སོ་སོའི་ཕིའ་མེ་ཚེས་28དེ་ཞག་ག་རྒྱུགས་ཆ་ཅེས་ཨིན་མཁན་རྒྱུགས་ཆ་ཅེས་ཨིན་ནོག། རྒྱུགས་སི་ནང་ང་རེ་ལྟོས་པ་གུན་ནི་ཨེཌ་མིཊ་ཀཱརཌ་དང་ངོ་མའི་ངོ་རྟགས་སི་ཤུ་གུ་གུན་ཀར་མེད་ཁྱོང་དགོས་ཏེ་ནོག། ཁལ་རྩེ་ལྗོངས་སི་ད་ནི་སློབ་གྲྭ་ཁང་སོ་སོའི་བར་ལ་རྩལ་དབྱངས་སི་འགྲན་བསྡུར་དེ་རིང་ནས་ཕར་ལ་ཁལ་རྩེ་བུ་མོ་གུན་ནི་འཛིན་གྲྭ་12པའི་སློབ་གྲྭ་ཁང་ངི་ནང་ང་འགོ་འཛུགས་སོང་སྟེ་ཡོད་དེ་ནོག། འགོ་འཛུགས་ཀྱི་མཛད་སྒོའི་སྐབས་ཁལ་རྩེ་ས་གནས་སི་སྤྱི་འཐུས་བློ་བཟང་ཤེས་རབ་སྐུ་མགྲོན་སུད་སི་ལ་ཐུགས་ས་མཛད་དེ་ཨིན་ནོག། ཡང་ SDM ཁལ་རྩེ་སོ་ཧེལ་ཨཧ་མད་སི་བི་སྐུ་མགྲོན་པོ་ཚུལ་ལ་ཐུགས་ས་མཛད་དེ་ནོག། འི་འགྲན་བསྡུར་རི་ནང་ང་ཁལ་རྩེ་ལྗོངས་སི་འཛིན་གྲྭ་10པ་དང་12པའི་སློབ་གྲྭ་ཁང་སོ་སོའི་སློབ་ཕྲུག་364ཡི་ཁག་ལེན་ལེན་ཞིག་བཏང་ཨིན་ནོག། ཅིག་མ་ནི་ཤེས་ས་མེད། ཀིག་ང་ཏང་ཕུཊ་བོལ་བོ་ལ་ཀིག་ཅི་རིགས་བཏང་ཅན། རུལ་ཅི་རིགས་ཡོང་ཅན། དེ་ནི་དགེ་རྒན་བོ་ལའང་དེ་ནའོ་པ་ཏ་ཆ་ནོག། ང་ཙམ་ཞིག་ལབ་སོག་ཡང་ཕྲུ་གུ་ནང་བར་ལ་ཡང་ཏིམ་ནང་བར་ལ་ང་ཅི་ནང་པ་ཏ་ཆ་ནོག། ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།